ଏକେ ରେକର୍ଡିଂ କରେ, ଆମକେ ରେକର୍ଡିଂ କରବେ? ହଁ, ହେଇଛି। ᱢᱟᱨᱟ ᱵᱚᱞᱮ ᱢᱮ, ᱱᱚ, ᱱᱚ, ᱱᱮ, ᱱᱮ, ᱨᱚᱝᱜᱚ ᱮᱛᱟᱱᱟ ᱢᱮ, ᱱᱚ, ᱱᱚ᱾ ᱤᱱ ᱟᱭᱢᱤ ᱵᱮᱨᱮᱞ ᱵᱮᱨᱮᱞ ᱱᱤ ᱪᱚᱠᱚᱭ ᱵᱩᱡᱷᱟᱹᱣ ᱢᱮᱭᱟ᱾ ᱵᱩᱞᱩᱝ ᱟᱭ ᱮᱢ ᱡᱩ᱾ ᱤᱢᱤ ᱜᱮ, 30 ᱥᱮᱠᱮᱱᱰ ᱜᱮ ᱯᱩᱨᱟᱹ ᱜᱮ᱾ କୁକୁରଟାକୁ ଡାକି ଦିଅ। ମାରବେ ନିଆ ଯୋଡ଼ା ହବେ। ଅବେ ବାବୁ। ବଦଲା ମା ଉବା ନା ନୋ। ଆଉ ଗୋଟେ ଇଆଡ଼େ ଆଣି ଦେ ତ। କିରେ, ନେ, ନେ, ଏଟା ଧର ନେ। ଏଟା ଗାଙ୍ଗାଇ। ଏଇ ପୁଷ୍ପରାଜ ଆଣିଛେ। ନେ, ଅଟର, ଅର ଲେମ ନଣ୍ଡେ। କିନି ଗାଙ୍ଗାଇ ୟୋ ଏମିଆ। ଗାଙ୍ଗାଇ ତ ନି ପାରେ ଅଛେ ନା। ନେ ଧରା। ବୁଲୁଙ୍ଗ ଏମ ଜୁ। ବୁଲୁଙ୍ଗ ନା। କନି ଦୁକା। ୱାଇ ତରଲମ। କା ଦାନ ନି ଦୋ। ବୁଲୁଙ୍ଗ ନୁ ଟିକେ କମ ଦାନ ନା। ଆମ ଇଏ, ସିନା ସର୍ଟ ଭିଡିଓ ନୁ ଦିଅ, ଗାଙ୍ଗାଇ। ଏ, ନେ, ନେ, ଅର ଲେ, ମନ। ପୋଡ଼ିଗଲା ହେଲା ଯେ, ମୋର୍ ବାରିଟା ଯେ। ହଟ୍, ତୁଇ ଖରାପ କରିଦଉଛେ। ଚୁବା ତ ଲୁବା ତ ନିସ୍କା। ମୋର୍ ତ ଠିକ୍ ହଉଛି। ହଁ। ତୋରଟା ଖାଲି ଏନି କଡ଼ା ହେଇଛି ବେ। ଗୋଲ କରି ନାଇଁ ସିଝି। ଏମିତି ନାଇଁ ଖାଇବି। ଆରେ ଆଉ ମୋର୍ ବାଡ଼ି ଭାଙ୍ଗିଗଲା ବେ। ଏଠି ଦେଖ। ଧରଲେ ହେଲେ ସେଟା ବାହାର କର। ଧର, ଧର ବୋଲି ମତେ କହୁଛେ ନା। ବିଉର ବିଉର କରବେ। ᱢᱚᱴᱚᱨ, ᱢᱚᱴᱚᱨ, ᱢᱚᱴᱚᱨ᱾ ᱟᱫᱚ ᱚᱸᱰᱮ ᱡᱚᱠᱷᱚᱱ ᱜᱟᱝᱜᱟᱭ ᱨᱟᱹᱯᱩᱫᱟᱢ᱾ ᱤᱭᱟᱹ, ᱵᱟᱥ᱾ ᱟᱨᱮ, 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 ᱱᱮᱸᱰᱮ ᱢᱮᱢ, ᱱᱮᱸᱰᱮ, ᱱᱮᱸᱰᱮ᱾ ᱱᱚᱰᱮ᱾ ᱱᱤᱛ ᱫᱚ ᱯᱷᱨᱤ ᱯᱷᱟᱭᱟᱨ ᱮ ᱮᱦᱚᱵ ᱠᱮᱫᱟ᱾ ᱟᱢ ᱠᱤᱱᱤᱧ ᱜᱮ ᱛᱚᱲᱟ ᱥᱮ᱾ ᱡᱟᱯᱟᱜ ᱫᱚ ᱠᱮᱢᱮᱨᱟ ᱠᱚᱨᱵᱟ ᱱᱟ᱾ ᱦᱳᱭ, ᱯᱟᱛᱨᱚ᱾ ଆଉ? ମୋର ହେଇଗଲା ବେ, ହେଇଗଲା, ସେଟା ବାହାର ବେ। ବେ, ନିଆଁ ଜଳା। ନିଆଁ ତ ଜଳୁଛି ବେ। ନିଆଁଟି ଜଳୁଛି ନିଆଁ। ଓଇ ଅନ୍ଧଟା ନେବେ କଣାଟା। ତ ଏଇଟା ଥିଲା କାଣାଟା ବେ। ଲିଭି ଯାଉଛି ନିଆଁଟା, ଦେଖ। ଆରେ ମୁକେଶ ହେଲା କାଣା ବୋଲି କହୁଛୁ ନା ବେ? ଜଳେଇଛି କି ନାଇଁ? ଶିଖିଛୁ ନା ବେ ନାଇଁ, କାଠ ଜଳେଇକେ? ଏ ଧୂଆଁ ଲାଗେ। ଭାଇ, ୱାନ୍ ଟାପ୍ ଦେଲି ଭାଇ। ଏଠି କାଳିଆ ହେଇଯିବ ବେ ବସଲେ। ଏ ଦେ, ବାଢ଼ଣେ ଅଛି ବେ। ଦେ, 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 ଝାଡ଼ୁ ମାର ଦେ। पुष्पा, क्या कर रहा है तू? ए भाई, कैसे? ଆଣ, ମୁଣ୍ଡ, ମୁଣ୍ଡ, ଆଉ ଗୁଟେ ଅଛି ବେ ଯା। ଦେ, ଦେ, ଦେ। ଟୋକିଆ ଅଛି ନା ଆଉ? କ୍ୟାଣ୍ଟିନ୍ ନାଇଁ ଟୋକିଆ। ଦୁର୍ଜୟ ମାଷ୍ଟର ଯାଇଥିଲେ ସାର୍ ଖାଲିଟା ନୁହେଁ। ଦୁର୍ଜୟ ମାଷ୍ଟର ଯାଇଥିଲେ। କି କପଡ଼ା? ସେଇ ଇଏ ପାଖରେ ଫଟୋ ନେଇ ଦେଇଛି। ତାପରେ ହାଟ ଯାଇଥିଲା, କାଲି ସକାଳେ ଆଣିଦେବୁ। ଆଜ୍ଞା ସାର୍। ଏ କି ପାଇଁ? ବୁଟ। ବୁଟ। ତ ମତେ କହିବେ ହେଲେ ସିନା। କେମିତି କରିବେ? ଆଉ ଏଇଟା ଗୋଟେ କଥା। ତାହେଲେ ଆଉ କି ପାଇଁ ତାର କାଲି ସକାଳେ ଯିବି? ମୋଟା ତ ଏ ଗାଲୁଆନି ବନେଇଦେଲା। ଆସିଲା? ହଁ। ତାହେଲେ ମୁଇଁ ବନେଇ ପାରୁ, ଲିଙ୍କଟା ମକେ ଦେ। ଏଟା ଆପ୍ସ ଡାଉନଲୋଡ୍ କରିଦେଲେ ହେଇଯା। ଆଉ ଡଣ୍ଡେ, କାଲକେ ସକାଳେ ଆଣବେ ତ, ଏଇ ଯେ ଏଠି ଆମେ କରିଦେବା। ଏଇନା କରିଲି ଯେ। ଏନେ ମୋର ଟିକେ ଚାର୍ଜ ନାଇଁ, ତୋର ଚାର୍ଜ ଅଛି ତୋର ଦେବା। ମୋର ତ ଦେଖ, କାଲି ସକାଳେ କରିଲେ ଇଏ। ଆଜ୍ଞା। ଆଉ କି ଫଟୋ କି ବାହାରବେ, ବିନା ତୋର ଇନା ତ ଫଟୋ ଉଠେ। ଆଉ? ଏ ମୋର ନାଇଁ, ମୋର ଇଏ ଜଟର ମାର୍କା ନାଇଁ ଦେଖୁଛି, ମୋର କାଲି ସକାଳେ ନେଇ ଯିବି। ଓ ଜଟର ମାର୍କା ନାଇଁ ଯାଏ, ତାରଟା କି ଭୁଲ ହେଇଛି ନାକି? ᱪᱤᱠᱟᱹᱱᱟ ᱪᱚ? ᱮ, ᱪᱤᱠᱟᱹ ᱠᱟᱱᱟ? ᱦᱮᱸ, ᱵᱷᱩᱞ ᱠᱟᱱ ᱫᱚ ᱟᱧ ᱵᱟᱭ ᱫᱤᱭᱟᱹᱧ᱾ ᱟᱧ ᱡᱚᱴᱟ ᱟᱢᱟᱜ ᱫᱚ ᱰᱤᱞᱤᱴ ᱟᱠᱟᱱᱟ᱾ ᱤᱱᱟᱹ ᱠᱚᱫᱚ ᱵᱚᱥᱟᱣ ᱫᱟᱲᱮᱭᱟᱜᱼᱟ᱾ ହଁ ବେ, ହେଲା, ସେତିକି ନି। ସରିଗଲା। ଏଇ ନାଇଁ ପୁରା। ନାଇଁ ଜାଣିଛୁ ନା? ତୁଇ ଜାଣିଥିଲେ ତୁଇ କରିଦେ। ରେଡି କରି କରି ଆମକୁ ଡାକବାର କଥା ନାଇଁ। ଏ ପୁଷ୍ପାରାଜ କେ କେତେ କଷ୍ଟରେ ଠାକୁର ହେଇଛନ୍ତି। ସବୁ ଅଛି, ଚଉତି ଫଉତି। ହଁ, ଚଉତି ଅଛି, ପୁରା ବସ୍ତା ବସ୍ତା ଚଉତି। ସୂତା ଅଛି, ଗଲି ଅଛି।